ହାଏ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ଆପଣ ଯାଇ ଲାଇକ୍ କରିବେ, କମେଣ୍ଟ କରିବେ, ପାଖରେ ଥିବା ବେଲ୍ ଆଇକନ୍କୁ କ୍ଲିକ୍ କରିବେ। ଯାହା ଯାହା ଭିଡ଼ିଓ ଛାଡ଼ିବି, ଆପଣମାନେ ସର୍ବପ୍ରଥମେ ଦେଖିବେ। ଚାଲନ୍ତୁ, ଆଜିର ଭିଡ଼ିଓ ଆରମ୍ଭ କରିବା। ଆଜି ହେଉଛି ମୋ ଜନ୍ମଦିନ। ସମସ୍ତଙ୍କୁ ଆଉ ଥରେ ନମସ୍କାର କରିଦେ। କୁହ, ମୋ ଜନ୍ମଦିନରେ ଆପଣମାନଙ୍କୁ ସମସ୍ତଙ୍କୁ ନମସ୍କାର। ମୋ ଜନ୍ମଦିନରେ ମୁଁ ସମସ୍ତଙ୍କୁ ନମସ୍କାର। କୁହ, ମୁଁ ଯେମିତି ସମସ୍ତେ ଆଶୀର୍ବାଦ କରନ୍ତୁ, ମୁଁ ଯେମିତି ଭଲ ପିଲା ହୁଏ, ଭଲ ପାଠ ପଢ଼େ। ମୁଁ ଯେମିତି ଭଲ ପିଲା ହୁଏ, ଯେମିତି ଭଲ ପାଠ ହୁଏ। ଆଉ ଦୁଷ୍ଟ ହେବିନି। ଆଉ ଦୁଷ୍ଟ ହେବିନି। ହଁ, ସେମିତି ଆଶୀର୍ବାଦ କରନ୍ତୁ। ସେମିତି ଆଶୀର୍ବାଦ କରନ୍ତୁ। ବାହାରେ ତ ବହୁତ ଥଣ୍ଡା ଅଛି। ତ ବର୍ତ୍ତମାନ ବାବା ଆଉ କିଛି ସମୟ ଗଲା ପରେ ଗାଧେଇବ, ଗାଧେଇକି ମନ୍ଦିର ଯିବ। ଆଉ ମନ୍ଦିର ଯାଇକି ଆସି ସାରିଲା ପରେ ପୁଣି ସନ୍ଧ୍ୟାକୁ କେକ୍ କଟା ହେବ। ବେଶୀ କିଛି ବଡ଼ରେ ଆୟୋଜନ ହେଇନି, ପୁରା କମ୍ କମ୍ ଛୋଟ ଛୁଆ କେତେଜଣ ଆସିବେ ଆଉ କେକ୍ କଟା ହେବ, ସେ ଛୋଟ ଛୁଆମାନେ ଖାଇବେ, ବାସ୍ ସେତିକିରେ। ରୁହ, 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 ସିଷ୍ଟମଟା ହବ। ଏଇ ମଝିରେ କି ସେଟାକୁ ବୋର୍ଡଟା ଲଗା ହବ। ଲାଇଟ୍ଟା କେମିତି ଆସିବ? ବାପରେ! ଏପଟେ ମାମା, ଏପଟେ ମାମା, କର, ସାଇ ଏପଟେ ମୁହଁ। ଦିଆଶ୍ରୀ କରିଦବ, ଦିଆଶ୍ରୀ। ସାଇ ତାହେଲେ ଏଇପଟେ ଆସିବ। ଏଇପଟେ। ଯାକ ଦେଖୁନ, ଏଇନେ ପୁରା ଗୋଟେ ଯେମିତି ଗୋଟେ ବଡ ଘର ଇଏ। ବୋହୂ। ଦିଅ। କେତେ ସୁନ୍ଦର ଲାଗୁଛି। ଛୁରୀ ଖାଇବେ। ଛୁରୀ କୁଆଡେ ଗଲା? ଆଉ ସେଣ୍ଟ ମାରି ହେଇଛୁ। ହନୁମାନ ମନ୍ଦିର କଲା ଗଲା, ସେଣ୍ଟ ଟିକେ ମାରି ହେବି। ଫୁଙ୍କୁ, ଫୁଙ୍କୁ, ଜଲ୍ଦି ଫୁଙ୍କୁ। ହଁ, ଆଉ ଏଇଟା ନାହିଁ। Happy birthday. Happy birthday to you. Happy birthday to you. Saina, ଏଇଠିକା ପୁଅ ପାଖକୁ ଆଇ। ଏଠି ଆ। ନାତି ଝିଅଟାକୁ ନେଇଯାଅ। ଯା, ଯା। ଡରେ। ସେ ଜମା ଯିବନି। ଆସେ। ତାର ତ, ଯା, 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 ଯା। ବଢିଆ ଆହୁରି ଗାଡ଼ି। ଯା। ଚନ୍ଦନ ଭାଇ। ଚନ୍ଦନ। ଆବେ, ତୁ ଏକା ଖାଉଛୁ। ତମ ମାମାକୁ ଖାଇବ, ତମ ଜେଜେମାକୁ ଖାଇବ, ତମ ଦିଦି ମାନଙ୍କୁ। ତୋ ଦିଦିକୁ ଖୁଆ, ତମ ଦିଦିକୁ। ଯୋଉ ଜେଜେମାକୁ ଦିଅ। ଜେଜେମାକୁ ଆଗେ ଦିଅ ନା ଆଉ। ନା, ନା, ନା। ଜେଜେମାକୁ ଖୁଆଦିଅ। ଜେଜେମା ଆସିଯାଉ। ପୁରା ଆଁ କରିଦେବେ। ଛୁଆର ଟିକେ ଦେଇଦିଅ। ଏଇ ଆମ ଟମିକି ଟିକେ ଦବ, ଆଁ? ସାଇ। ଆସ, ଆସ। ତମର ସବୁର ଟମି। ସାଇନା? ବାବା କେତେବେଳେ ଆସିଲ? ମା ଜାଣି ବାବା କେତେବେଳେ ଆସିଲ? ପଚାରିବନି? ଏ ସେମିତି ଦିଅନ୍ତିନି, ସେମିତି ଦିଅନ୍ତିନି। ଏଇଟା ମୋର। ଏଇଟା ମୋର। ନା, ମୋ ଫୁଲ, ମୋର ଫୁଲ ବାଇଟା। ଏ ଟମିକୁ ଦିଅ, ସେ ଅନେଇଲା ନା। ଏଇଟା ତୋର ନେ। ଫୁଲ ସହିତ ନେବେ। ନେ ସୁକୁଟି। ମୁଁ ଖାଏନି। ଫୁଲ ମୋର ଟିକେ। କିଏ କିଏ ଖାଇବନି? ନିଅ ପୁରୀ। ପୁରୀ ଗେଞ୍ଜାଟା ହେଇଯିବ। ଏଇଟା ହଉଛି ଆମର ଗୋଲାପ। ନେ, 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 ଆଉ ଦେ ସମସ୍ତଙ୍କୁ। ଫୁଲ ବାଳିଟା। ର, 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 ର। ମୁଁ କେମିତି ଜାଣିବି କିଏ ଅଛି ବୋଲି? ଦିଅ, ଆମ ଝିଅକୁ ଦିଅ ଆଗେ। ଚନ୍ଦନ ଭାଇ, ତମେ କାଟି ଦିଅ। ଚୁନୁ। ଆଜ୍ଞା। ଏଇ ସାଇନା କେକ୍ ଟା ଦିଆଯିବ। ଚନ୍ଦନ ଭାଇ, ଦେଇଦିଅ ସାଇନା କେକ୍ ଟା। ଏଟା ବଡ ଖୋଡ଼ଣା ହେଇଛି। ଝିଅ, ତୋ ପାଳିଟା ନେଇଯା ଆଜି। ନେଇ। ନିଅ, ନିଅ, ନିଅ। ଏଇଠି ଧରିଥା, ଏଇଠି ଧରିଥା, ଥାଉ। ଏ ଗଲା ଯେ, ଗଲା ଯେ। ଫୁଲଟା ଟିକେ ଖାଇବ। ପାଗ ଜିନିଷଟା। ଫୁଲଟା ନା, ନା। ମୁଁ ହେରା ଖାଇବି। ଖାଇବନି। ଏଇ। ଚାଟି ଦଉଛୁ। ଚାଲ ଯିବା, ଚାଲ। ତୋ ବାପାକୁ ତ ବାଡ଼ାନି କି? ନେ। ତୁ ଏଇଟା ଖା। ଏପଟେ ଦେଇଦେ, ଛୁଆର ଦେଇଦିଅ। ଚନ୍ଦନାକୁ ଭାଗ କରି କରି ଭାଗ କରି ଦିଅ। ସମସ୍ତଙ୍କୁ ଦିଅ। ଏ, ର, ଅଧା ମୋର। ନାଇଁ, କଟିବନି। ଏ ବାବୁନି, ତୁ ଖାଇକିନା ହାତଟା ଧୋଇ ହଉ। ବାବୁନି। ଆଜ୍ଞା। ଏଇ, ଇଏ ମା। ସାଇନା, ହାଇ ହାଇ କହିଦେ ଟିକେ। ହାଇ ହାଇ କହିଦେ ଟିକେ। ହାଇ ହାଇ। 8, ସାଇ 8ରେ 9ରେ। ଏଇଠି ଛୁଆମାନଙ୍କୁ ସଫା କରିକି ଆଣିକି ଦବ। ପାଇଁ ତା ନାଁଟା ଭୁଲ ଡାକି ଦଉଛ କେଜାଣି। ଏଇଥିପାଇଁ ବାବୁ ଟିଉସନ ଯାଇନ? ସେଇଥିପାଇଁ ଅଞ୍ଜଳି କହୁଛି, "ବାବୁରେ ନା ସାଇରେ ତ ବାର୍ଥଡେ ହବ ଆଇଛି, ବାବୁରେ କୁଆଡ଼େ ଛପିଲା।" ପାଖ ଦୂର ଆଉ ବାବୁନି। ଲାଇଟ୍ ଅଫ୍ କରନା। ସାଇର ବର୍ଥଡେ, ବାବୁନି। ସାଇର ବର୍ଥଡେ, ଲାଇଟ୍ ଅଫ୍ କରନା। କଣ ନବୁ? ଦେ, ସେଟା ଦେ ତ। ଦେ ନା, ଜଳେଇବା ଦେ। ଜଳେଇବା ଦେ। ଏ ପୁଅ ନେବେ ନା, ତା ଖୁଆ ନେ ଝିଅକୁ। ଗୋଟେ କାକିରେ ଯାଉଛି। ତୁ ଖାଉଥିବୁ, ମୁଁ ପାଣି ପକେଇଦେବି। ସାଇ ସାଙ୍ଗରେ କିନା ଖାଇବ। ପାରୁନି ଆକ୍ଚୁଆଲି ତା ସହିତ। ସେ ସାଇର ବଢିଆ ଇଏ ପାଇଛି, ଏଇ ସାଇନା। ତ ଖଲି ନା ଝିଅ? ତୁ କୁଆଡେ ବସିଛୁ? ତୁ କାହା ସହିତ ଖାଇବୁ ସାଇ? ଏ ସାଇନା। ତାକୁ ଦିଆହେଇଛି, ସେ ତ ଖାଇବ। ତ ଖଲି ଦେଖିଆ। ଝିଅ, ତୋ ଖଲି କାଇଁ? ତୋ ଖଲି କାଇଁ? ନାହିଁ, ନାଇଁ, ହେଇଟା ପରା ଆଗରେ ଅଛି। ଏ ଚୌପତି ପାଇଯିବ, ଏଇସବୁ ଦଉନୁ ଝିଅ, ଚୌପତିରେ ଦେଇଦବା। ସାଇନା, ତା ଖଲି କୋଉଠି ଗୋଟେ ହସଲା। ନିଅ। ଚାଟିବୁ କି ରେ? ଚାଟିବୁ? ଏ ଝିଅ ଦେ, ଚୌପତିର ଦେ। ଏଇଟା ନିଅ। କେମିତି ଖାଇବୁ? କ୍ଷୀରି ଖାଇଦିଅ, କ୍ଷୀରି ଖାଇଦିଅ, ନିଜେ ଖାଇପାରୁନୁ ବା। ସାନୁ, ଭଲ ଲାଗୁଛି ନା ନାଇଁ ଖାଇବା? ଭଲ ଲାଗୁଛି। ବହୁତ ଟେଷ୍ଟ। କହିପାରୁନୁ? ଆଉ ବାଡ଼ି। ଆଳୁଆ ନା ଲାଗି ପାଇଲୁ ବେ, କହିପାରିଲୁନି ବୋଲି। ଏଇ ତୁଳସୀ ଦାସ ଖାଇବନି କି?